को ତମେ ତ ଖାଲି ଗାଈ ନୁହଁ, ତମେ ହଉଛ ସିନ୍ଦିରି ଗାଈ। सिंदरी कौन है ସିନ୍ଦିରି ମାନେ ଆନ୍ଧ୍ରା ସାଇଡରେ ମିଳେ ସିନ୍ଦିରି ଗାଈ अच्छा ଭାଇ। शुणनाथ बाबू झील मैंने जी प्रेमर दया न करिवे झील मैंने जी प्रेमर दया न करिवे तमे कोन प्रेमर स्वाद चाखी परिबो सेहि मारी कथा अछि प्रेमरे जाहको दया करिथिबो तांका हाथ केबे धरना प्रेमरे जाहको दया करिथिबो तांका हाथ केबे धरना भिक देइथिबा भिखारी को केबे भंडार मालिक करना ଓ ମ୍ୟାଡାମ, आज्ञा ଆମେ ତମ ଭଣ୍ଡାର ଘରର ମାଲିକ ହବା ପାଇଁ ଆମର ନାହିଁ ଲୋଭ। अच्छा ଏ ଭଣ୍ଡାର ଘରର ମାଲିକ ହବା ପାଇଁ ଆମର ନାହିଁ ଲୋଭ। अच्छा ଜାଣୁ ଜାଣୁ କିଏ ଭାଇ କଟୁରୀ ଆଗକୁ କିଏ ବେକୁକୁ ଦବ। माने ଜାଣୁ ଜାଣୁ କିଏ କଟୁରୀ ଆଗରେ ବେକୁକୁ ଦବ। माने कोन कहबे चाहछो ମାନେ ଆମେ ମୁଁ ଭାବୁଛି ଆମେ ହଉଛୁ ପୁଅ ମାନେ ହଉଛୁ ଡିଆସିଲି କାଟି, ତମେ ହଉଛ ଝିଅ ମାନେ ଡିଆସିଲି ଖୋଳ। ଡିଆସିଲି ଖୋଳରେ କେତେ କାଠି ଅଛି ଜାଣିଛ?